ဘုံမဆိုးယုတ်ကဆိုးအခါတဆိုးလို့သုံးမျိုးရှိအောင်ပါဠိဘာသာမှာဘုံမဆိုးကိုဘုံမဘုံမထယုတ်ကဆိုးကိုယုတ်ကထအခါတဆိုးကိုတော့အာတထလို့သုံးဆွဲလို့ရှိကြပါတယ်ဘုံမဘုံမထမြေမာတည်သောနံမြေကိုအမိပြု၍နေသောနံမြေကိုပိုင်ဆိုင်အုပ်စိုးသောနံယုတ်ကထသစ်ပင်၌တည်သောနံသစ်ပင်ကိုအမိပြု၍နေသောနံသစ်ပင်ကိုပိုင်ဆိုင်အုပ်စိုးသောနံအာကာသထကောင်းကင်ကိုအမိပြု၍နေသောနံကောင်းကင်ကိုပိုင်ဆိုင်အုပ်စိုးသောနံလို့အဓိပ္ပာယ်ရပါတယ်။ဘုံမဆိုးယုတ်ကဆိုးအာကာသဆိုးတို့မှာဆိုးဆိုးရဲစကားကပိုင်ဆိုင်အုပ်စိုးခြင်းအဓိပ္ပာယ်ရတယ်။ပါဠိဘာသာနဲ့မြန်မာဘာသာကိုတွဲဆက်ပြီးခေါ်ဝေါ်ထားတဲ့အမည်ဖြစ်ပါတယ်။အဲ့ဒီဘုံမထယုတ်ကထအာကာသထနတ်တို့ဟာလေစတုမဟာရိစရိအထက်နတ်တို့လည်းရှိကြတယ်။လူပြည်မှာဖြစ်တဲ့အောက်နတ်တို့လည်းရှိကြတယ်။အဲ့ဒီနှမျိုးတို့မှာစတုမဟာရိစတဲ့အထက်နှစ်တွေကိုဘုံမတာယုတ်ကထအာဃတထဖြစ်တော်လေဘုံမဆိုးယုတ်ကဆိုးအာဃတဆိုးလို့ခေါ်ဝါလိမရှိကြပါဘူးလူပြည်မှာဖြစ်တဲ့အောက်နှစ်တို့ကသာဘုံမဆိုးယုတ်ကဆိုးအာဃတဆိုးလို့ခေါ်ဝါလိရှိကြပါတယ်စတုမဟာရိစတဲ့အထက်နှစ်တွေကိုနတ်တို့ရေထွက်အဖြစ်နှစ်ပေါင်း900တထောင်စသည်တက်တန်းရှိကြတယ်လူပြည်မှာရှိတဲ့အောက်နှစ်တို့ဟာတက်တန်းမရှိကြပါဘူးမိမိတို့ကံတာလင်ပမာဏရှိကြတယ်။တချို့ဘုံမဆိုးနှက်တွေဟာခုနှစ်ရက်တာတက်ရှိကြတယ်။တချို့ဘုံမဆိုးနှက်တွေဟာကဘာရဲ့လေးပုံတစ်ပုံဝိဝိထနာရိအသင်ချီအကတ်တကတ်လုံးအသက်ရှိကြတယ်။စတုမဟာရိစတဲ့အထက်နှက်တွေဟာမိမဖြစ်ရင်အသက်16နှစ်အရွယ်ယောက်ျားဖြစ်ရင်တော့အသက်20အရွယ်ကိုရင်ကပြည့်စုံအရွယ်ရောက်လူလားမြောက်ပြီးဥပပတ်ပရိသေတမျိုးနဲ့သာနေသူတွေဖြစ်တဲ့အတွက်ကြောင့်တမ်းမီတွေကိုဝမ်းနဲ့လွယ်လို့မွေးကြကုန်ချီပိုးထိမ့်ပြီးမွေးမြူခြင်းလည်းရှိကြကုန်လူပြည့်မှဖြစ်တဲ့အောက်နှက်ကနမတိန်ဥပပတ်ပရိသေတိအရွယ်ရောက်လူလားမြောက်ပြီးဖြစ်သောပရိသေတိနမနှင့်တန်တိတဆပရိသေတိအဖို့ဆက်စားတဲ့အညီကိုဆွဲလို့ဖြစ်တဲ့ပရိသေတိနမ3အနဆပရိသေတိအဦး၌ဖြစ်သောပရိသေတိနမ4ကမ္မတယပရိသေတိအမိဝမ်း၌ဖြစ်သောပရိသေတိဒီလေးမျိုးမှာတမျိုးမျိုးနဲ့ပရိသေတိနေသူတွေဖြစ်တဲ့အတွက်ကြောင့်တချို့သားသမီးတွေကိုဝမ်းနဲ့လွယ်လို့မွေးကြရရတယ်။ချီပိုးထိမ့်မြူပြီးတော့မွေးမြူကြရရတယ်။လူပြည်မှာဖြစ်တဲ့ဘုံမဆိုးရုပ်ကဆိုးအာဃာတဆိုးတို့ဟာစတုမဟာရိကိုအကျုံးဝင်ကြတယ်။တချို့ပညာဉာဏ်ထက်မြက်တဲ့တရိပ်တွေဖြစ်ပြီးပါရမီတက်ခံရှိတဲ့အတွက်ကြောင့်ကျွတန်းဝင်ကအရိယာဖြစ်ကိုရောက်နိုင်ကြတယ်။တချို့တကောအာနုဘောနေပါကြတယ်တချို့ကတကောအနုပေါ်ကြီးမာကြကုန်နေတချို့နဲ့မှဖြစ်တဲ့အစာအာဟာရကိုစားတော့ကြတယ်တချို့ဟာလူတို့ကိုကိုယ်ခံကစားတော့ကြကုန်နေတချို့စင်စင်ရင်ရင်အထိုက်လျောက်ရှောက်ခွေးစားတော့ကြတယ်ဘုံမဆိုးရုပ်ခွေးဆိုးအာဃာတဆိုးနှက်တို့ဟာမိမိတို့ကအားလျှော်စွာပေါပေါက်လာတဲ့ဘုံမိမ့်မှန်မှာနေကြတယ်အဲ့ဒီဘုံမိမ့်မှန်ရဲ့အနက်မြေတော်ချုံနောက်မှတရှိတဲ့ဘုံမိမ့်မှန်တို့ကိုအထူးမဆိုးတပိမာတရှိတဲ့ဘုံမိမ့်မှန်ကနမတေယုတ်ကထတပိယံအထက်မှာတပိနဲ့ဆက်လို့တရှိသောဘုံမိမ့်မှန်နမနှင်းတာကထတပိယံအကိုင်းနဲ့ဆက်လို့တရှိသောဘုံမိမ့်မှန်ဆိုပြီးနှမျိုးစပါရီယုတ်ကထဘုံမိမ့်မှန်ကတပိယံအမြင့်မြကျန်ရှိသည်ရင်မပျက်စီးနိုင်တာကထဘုံမိမ့်မှန်ကတပိယံအကိုင်းလို့မရှိရင်ပျက်စီးလေတယ်ဆိုပြီးတော့အဆိုရှိပါရီအဲ့ဒီဘုံမဆုံးယုတ်ကဆိုးအာဃာတဆိုးလို့မှာအာဃာတဆိုးကကောင်းကင်ကိုပိုင်ဆိုင်အုပ်စိုးတဲ့နန်းလို့အဆိုရှိတဲ့အတွက်အာဃာတဆိုးအတွက်ထင်ရှားပါတယ်။ဘုံမဆိုးနဲ့ယုတ်ကဆိုးကမြည်တိနှဟဘုံမဆိုး။မြည်တိနှဟယုတ်ကဆိုးဆိုပြီးအတိအကျမှတ်သားရန်ခေရင်ပါတယ်။ခေရင်မုံကမြေပြင်သစ်ပင်တောကြုံတောင်စသည်တို့မှဘုံမဆိုးနှစ်တို့ကိုတိမှတ်ကြရမယ်ဆိုပြီးဓမ္မပဌာအဋ္ဌကထာမှာအဆိုရှိပါတယ်။မြေမာတီတဲ့နှစ်တို့ကမြေ၌တည်သောကြောက်တောင်တော်တစ်ပင်စသည်တို့မှတည်သောနတ်တို့ပင်ဆိုပြီးဗုဒ္ဓဝင်သားအဋ္ဌကထာမှာအဆိုရှိပါသည်မြေမှတည်သောနတ်တို့ဆိုတာကမြေဆိုပြီးရရတဲ့နေရာရှိတဲ့နတ်တို့ကိုဆိုလိုတာပဲဖြစ်ပါသည်အဲ့ဒီပါဠိနဲ့တစ်ပင်တောင်မှနေတဲ့နတ်တို့ကိုလည်းယူရမယ်ဆိုပြီးတန်ယုတ်တီကာမှာအဆိုရှိပါသည်အဲ့လိုအဋ္ဌကထာတီကာတို့မှာအမျိုးမျိုးဆိုရှိတယ်ဒီလိုအဋ္ဌကထာတီကာတို့မှာအမျိုးမျိုးဆိုရှိပေမဲ့အလုံးစုံလို့ကြည့်လိုက်မယ်ဆိုရင်တော့တပိတော်ခြုံတောင်စသည်တို့မှတည်နေတဲ့နတ်ကဘုံမဆိုးလို့အဓိပ္ပာယ်ရပါတယ်။
အဲ့ဒီဒိဗေယာယူမေဆွေနော်တပင်းတော်ချုံစသည်လိုမှတည်နေတဲ့ရွက်ခွဆိုးဆိုပြီးတိကျမရှိနိုင်ပါဘူးမမဆိုးတဲ့ကိုပါဝင်သွားတဲ့အတွက်ကြောင့်အတိအကျမှတ်ဖို့အတွက်ခင်ရင်ပါတယ်ပါဝင်ဖြစ်ဖြစ်ကျွန်တော်တို့ယူဆဟာတပင်းတော်ချုံတောင်စသည်လိုမှနေသည်ဖြစ်စေမနေသည်ဖြစ်စေမိကိုပိုင်ဆိုင်အိုဆိုးရဲ့နကပုံမဆိုးတပင်းတော်ချုံကတော့ပိုင်ဆိုင်အိုဆိုးရဲ့နကရွက်ခွဆိုးလို့ခွဲက
เนื้อสวาบียาเชียวไปยันในที่พีที่เป็นจันทร์มีกระดาวมุดออกมามีสาวกิ่งเอากูอมูทับีแต่แม้เสจจาที่อารมณ์กูฮอร์โรมุเรก้าที่อันนายลายเอาใจเนบยามารุก้าลูมยาพยาวารีอันนี้เนบยามารุมาเนื้อสวาบียาแต่แม้เสจจาที่อากูฮอร์โรมุจังเชื่อว่าจะช่วยเจริญในตัวก้าผมไม่สู้รูปเช่นนี้เนื้อสวาบียาฮะก็มีลาวุพีนี้มหาวุดอจิเวมหาธรรมยาตกูฮอร์โรมุเรก้า จะจ่ายได้ต่างหากที่อาณาญาลายเอาใจเนบยามารุก้าลุ่มยาพยาวารีอันนี้ลายเอาใจเนบยามารุมากบิลลาวุบีกูอเมนพิโรนีเนคนนั้นทำโน่นนั่นตัวก้าผมไม่สู้รูปเช่นนี้เนสวาบียาฮะจะนี่ตัวก้าขยายวาจีเย่จะก้าไม่ประมาณนี้เนตุสีล้อมาบลูเนขยายล้อมาบลูรูกูที่อาฮอร์มูจ้าอันนี้บลูรูก้าต่อท่าเป็นเรียพิโกชาบีกูเองอาเซียนยาวนาปาลีเอ ผมไม่สู้นั่นตัวซีเซงกูแค่ซาจายารีเนื้อสวาบียาฮะอากาวาเซรีมาทรีต้องนำมุ้งเซนเจนัวเจ้าสาวยังคุ้มพิรามูเรตัวเจนทบ้าฮะเจ้าสาวยังกูโดนเตปิงกูเข้าเมย์พิวยาเตปิงสาวยังกูสู้ฮะต่างเงี้ยกูจริงเลยยังจามีติโกมันน่าแค่เมย์เข้าใจตัวเจ้าต่างเงี้ยยังแล้วกูพิมีวารีอะไรก็ยังกูสู้กับลุงซีโซบีพบแค่ลูแต่ตัวเมย์โซบีเจนยังแล้วตัวกูไกลลูพิ้วจีบีมา ที่เห็นฮะที่ล่าชีเรียนพี่เจ้าที่เกลือแต่ยังงามเตลูเนก้าเงี้ยกูจ้าจีเม่แต่เจ้าอยู่กับสูรุเลยงานยังนี่กูจะไปเช่นนี่กูแต่จ้าลิงเม่ตาเจ้าเช่นยังเสด็จกี่พี่เจ้าเนี่ยสอบพิจารณาตัวลูกเช่าเม่ลูกจะสิบปีเช่นยังเลือดกูลูเลียก้าเนี่ยสอบพิจารณาตัวก้าอาจารย์ส่งเช่าเจ้าเนี่ยสอบพิจารณาเลยพี่ลาเรียตัวตาโก้เช่าดีได้จีฮะกังสวาลูตาลูกเขาไปที่อาฮอร์มุจ้าเชื่อกูสูก้า ต่อท่าเป็นเรียบเพียงกูเช่าเจ้าหน้าเนียผมไม่แม้ชีโร่ไม่รู้เช่าตัวเมื่อสอบพิจารณาคณะกุริอุชีนั้นชีเรตเป็นงูเป็นหัวมือเรตัวเจ้าเจ้าหน้าสวนเนียวารีกูแต่หน้านี่จะมาไปหาในที่มีจีเอจะเป็นนายเนียพิจารณาแต่ในนี่เรตัวเจ้าในตัวมารุก้าจะทำยังติโกชาพยาอุยโนมาเมงลาพิเรตเป็นงูจุเรตัวมีจีเจ้าขึ้นแม่บีผู้ส่งป้าตาลูนั้นเพียงเขาทำไม่รู้ได้จะวิปยาจารี แต่เป็นสาวยังก็สู้เลยมันได้เพียงเขาทำมากูตีรองานเป็นแม่เปียจอมีงานมาช่วยเบี้ยวเย็นนี่อะไรไม่ใช่สูบีผู้มีต่อข้าเช้าเลยก็ต่างเงือกูพะลุงูจุ้ยเลยอันนี้มาชีเรช่วยขึ้นมือพี่เจยังก็สู้นัดดูเลยงูจุ้ยแต่งูจ้ารอลายอ่ะมีเมียก็แต่เป็นงูเขาทำไม่จ้างงูตีรอจ้ามีเอเสมกูจ้าไปช่วยยังก็สู้กูตาพะลุงูจุ้ยจ้าเบี้ยนี่อันนี้ก็นี่มาชีเรแต่แม่เมียพูดจะยงสาวยังก็สู้ก็ งูจุ้ยแต่หนูกูจ้าลูลายอ่ะมีเมียเปียยังแต่เป็นงูเขาทำไม่จ้างงูตีรอช่วยยกกระสุนอ่ะช่วยมันช่วยมันนี่มันได้เพียงเลยตมารูลาเรก้ามาเข้ายาวใจสาวเมย์จะน้องเย็บยานยานสวยงูสาวจีวะลูกไม่แค่นี้มันได้เพียงเลยตมารูลาเรก้าแต่แม่เมียพูดจีงสาวยกกระสุนก้าเลยตมารูมีเล่าเอาปกติยาวสาวลูกเขาทำไม่มีเล่าเต็มเย่เมียจ้างกูเองก้าข้างอ่ะจะตะเกียบตัวผิวบีกว่าจะมาดีเลยก้ากูก้างูนี่กับยารี อะไรก็เลยตมารู้ก็ปกติงูมีน้องอีเทปิงก็เข้าชีเร่จ้าเท่าเย่มาติลูมาเข้าตัวไปตัวจารีอะไรก็มีงานเต็มไปสาวยกกระสุนหามีมีไปแม่ไม่เพียงสี่เดือนแม่เมียวันน่าเช้าลาจารียกกระสุนลูกกูสวยรู้จะรู้ตัวดีแต่กูอนุบอจริงเลยก็ปีนี้ยังติงเงินน้อยจังที่จ้างอุเบกูมาติมีเงินจ้างกูแต่แม่เมียพูดจริงเอาสาวยกกระสุนอ่ะแต่กูอนุบอติงเงินตัวเลยปีนี้ยังจีมาเรียตัวจังอีเจ้างอุเบกู ที่มีบาบีอีสูบีชิจูลีเลยการเงินงูไปใส่อุสูบีในใจเลยสตูมหารีในใจดาวรินาในใจเนี่ยชามาในใจก็ทราบีนี่ว่าแต่ยาน่าแต่ยาชาติหน้าพี่มารีตายเอาในพี่มารุก้าอาการตัวสูรีพิจารีทับยิ่งสตูมหารีในใจเนี่ยจะเสด็จดีเลยสตูมหารีเนี่ยป่าวเองจะจ่าจะดาวตายเอาสิ่งสิ่งที่ชี้จ่าตัวมหาเจ้าอาหารเปลี่ยนลุติเลย
ကနိပါဒေါတိကနံဒေါသကြောင့်တည်တဲ့မနောပဒေါတိကနံအေင္ကိုဖြစ်စီသောတိတဝလဟကနံအဘူကိုဖြစ်စီသောဥနာဝလဟကနံတေင္ကိုဖြစ်စီသောအဝလဟကနံမိုးကိုဖြစ်စီသောဝတဝလဟကနံလာနံနေနံဂျုံနံနဂတယာနတုဟာအာဂတဆူရိဖြစ်တဲ့အဲ့ဒီဘုံမဆိုးရုပ်ကဆူအာဂတဆူလိုဟာထိုးထိုးပိတကဲ့တော်နိပတ်တော်လိုမှာအလုံးများပြားကုန်နေ အနေနဲ့များသာထုတ်ပြခြင်းပဲဖြစ်ပါရဲ့ရှင်။အကေပါဒီကနေ့မှတင်ဆက်ပေးလိုက်တဲ့အကြောင်းအရာလေးကိုဝင်ရေးရှင်းသားသူကိုလည်းလေးစားစွာနဲ့ credit ပေးပါရစေ။အစားအနေအဆုံးထိနားဆင်အားပေးကြတဲ့ပရိသတ်များအားလုံးကိုလည်းအထူးပဲကျေးဇူးတင်ရှိပါရစေ။ဒီနေ့မှတင်ဆက်ပေးလိုက်တဲ့အကြောင်းအရာလေးကိုကြားနေတတ်တဲ့ဆိုရင်တော့ကျမတို့ရဲ့ဆက်များ channel လေးကိုလည်း follow ခလုတ်လေးနှိပ်ခဲ့ပေးကြပါအောင်ရှင်။